መርሐባ ብኩም ሓይሳም ወሓይሳት መተቅብለት ቴሌቪዝዮን ኤረትርያ፣ ተክምስልኩም መተቅብለት በርናምጅ ቴራብ፣ በርናምጅኩም በርናምጅ ቴራብ፣ ዮም ሐዲስ ጋሻይ እንዴ ጻብጠ ማጽኩም ህላ። ናይ ዮም ምዕል ጋሻና ፈናን ኡስታዝ መሐመድ ዑስማን እግል ልግባእ ቱ። ለእናቅሽ ዲበ ርእስ ህዬ እብ ሰበት ምልክየት ፍክር አው አልምልክየ አልፍክርየ ለትትበህል ሚ ታ፣ እትሊ ወክድ እሊ ለትፈናተው ሸባባት ምን ገብኦ፣ ለትፈናተው ፈናኔን ምን ገብኦ፣ ሐሊት እንዴ ደግሞ ወድዎ ለህለው ዎሮ ምና እግል ነአምሮ እግል ንፍሀሞ ለብነ ጋራት ሰበት ቱ። ዲብ እሊ ዮም በርናምጅና መምጽአም ህሌና። መርሐባ ብካ ኡስታዝ መሐመድ። ሰልፍ እብ ዓመት ምልክየት ፍክር ለእምብላ ሚ ታ? መብዝሕ ዶል እሊ ወክድ እሊ ብዝሕ ልትረኤ ህላ። ለሐን ለደግም፣ ሽዕር ለነሲ፣ ሕላይ ናይ ብዕዳም ለደግም ሀላ ልግባእ ወይሀላ፣ ሚ ተ ለምልክየት ፍክር ለእምብላ? አወል፣ እትሊ በርናምጅ ለዐዘምኩኒ ዲብ በርናምጅ ናይ ትግሬ እብሊ ዕንዋን እሊ እግል እትሃጌ እብ ናይ ምህነቼ፣ እግል ተለፍዝዮን ኤረትርያ ሐምድ ወእግል በርናምጅ ትግሬ ወብዛት በርናምጅ ቴራብ። ምልክየ አልፍክርየ ብዙሕ ቱ። ዲብ ናይና ዲብ ሙሲቀት እንዴ ገብእ ምልክየ አልፍክርየ ብዙሕ ቱ። ደርቢ መሰል ንበል አዜ ወድ ሚን አድም ሰለስ ሓጀት ቡ ዲብ ምልክየት። ቤት ብካ፣ ወግሩሽ ብካ፣ ወምልክየት ናይ ፍክረት ብካ። አዮ፣ ሕላይ ሌጠ እንዴ ገብእ፣ አይ ሓጀት እንታ ለእንዴ ፈከርካ፣ አልምልክየ አልፍክርየ ዛተ አዮ። አዜ ወለ ዲብ ቃኑን ናይ አይ ዐድ ለኢልትሐረክ ምልክየት፣ ወለ ልትሐረክ ግሩሽ ቱ፣ ኢልትሐረክ ቤት ተ፣ ወለ ሳልሰይት ናይ ፍክር ተ። አነ ናይ ቃኑን ዳርስ ይአነ፣ ላኪን እበ ለአምሮ ማዕነቼ ቱ። አዜ እሕና ዲብ ፈን ወክድ መጽእ ምልክየት እብሊ ጃንብ እሊ እንርእያ። ያኒ እብሊ ሳልሳይ አዳም ግሩሹ ሰረቀ ምን ገብእ ማሕከመት ገይስ፣ አዳም ቤቱ ዘመተ ምን ገብእ ቤቱ ተ ማሕከመት ገይስ፣ አዳም እንዴ ፈከራ ወእንዴ ለህይ ወዳ ምን ፍክሩ ለአምጸዮ ለሕን ልግባእ፣ ሽዕር ልግባእ፣ ክታብ ልግባእ፣ እሊ ሄኒ ክምሰሌሁ ቱ ሐቴ ቱ ለቃኑን እበ አነ ለገድም ለቀረአናሁ ዝያደ ሰብ ቃኑን ሄኒ ፈስርዎ። አዜ ንፈንትየን ሪሚክስ ናይ ሕላይ፣ ያኒ ሕላይ ድግመት ወምልክየት ፍክርየት እት ክልኤ እንዴ ከፈልና ምን ንትሃጌ እተን ለሔሳ ቱ። ዲብ ክልኤ እንዴ ከፈልነ ለሐደስ። አይወ። አዜ ምልክየት ፍክርየት ክማ እምብላ ህሌና ቱ። አዳም ኢናዩ እግል ልንሳእ ለቡኒ። ኢናዩ ለነሲ ሴርቃይ ቱ። ሴርቃይ ቱ። ናይካ ይኮኒኒ። ኢናይካ ነሳእካ ምን ገብእ ስርቅ ቱ። አዜ እለ በይናታ፣ እለ ናያ ቀዋኒን ብታ። የምክን ዲብ እሊ ዘመንና አዜ ምስል እሊ ማጽእ ለህላ፣ እት ገሌ ብላ አዜ ንርእዮ፣ አዳም ብዙሕ ለኢለአፈሬ ህላ ዲብ ብዙሕ ቃራት፣ የምክን ብዙሕ ኢለአይዶን እግለ ምልክየት ፍክርየት። ወንሕና ናይ ነፍስና ንትሃገ፣ ንሕና ክም ኤርትርያ ናይና ሓልየትና፣ ናይና ተማሲልና፣ ናይና ሽዕርና፣ ናይና ክቱብ ልእንወድዮ፣ እግል ታሪክና፣ ወእግል ዓዳትና፣ ወእግል ተቃሊድና ለሸርሕ ሓጃት ኩሉ ናይና ውርስ ቱ። አዜ ዶር ዶር ሚ ምሽክለት ብና፣ ናይ ሸዐብ እምብል። ናይ ሸዐብ እንደ እምብል፣ ለሔልያይ ልግባእ ወለ መሰለን፣ እብ መሰንቆ ለሸቀ ልግባእ፣ ሽዕር ለወዳ፣ እብ ሐያቱ ለሀለ ገብእ። ፍላኒ እምብልኒ። እሊ ምነ ደረር ዐቢ ለገብእ ለህለ እትሊ ወክድ። ዐጆላይ ወክድ እምብል፣ ዐጆላይ ናይ ሸዐብ ተ፣ ለሐለያ ግሱይ ህለ። ፋህም ከላሚ? አዜ ለይግል ኒበል ብና፣ ያኒ፣ ለአዳም ለዶር ወዳ፣ ሐቴ መ ምን ኢነሀይቦ ለስሜቱ እግል ትሰሚ ባ ወእግል ትትወቀል ባ ወለሙጅተማዕ እግል ለአምረ ቡ። ያ ሰላም። እሊ ኖሱ ፈድል ቱ። ያኒ ፍላን ክእኑ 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 ወዳ። ፍላን ክእን ክእን ወዳ እንዴ ቤና ግን ንተሃጌ ወጅበና። አዜ ምልክየት ፍክርየት ፋየሕ ቱ ለህያ ሕና አዜ እትሊ ናይና ዲብ መሰለን ክም ንሕና ክም እትሓድ ፈናኒን ናይ ኤሪትርያ በለ ብና መቅድረት እግል ነትአምር እንወዴ ኩሉ መረት፣ ያኒ ልቃኣት እንወዴ ምስል ብዙሕ እንዳ አተአሳሰርና እግል ነፍህሞ ዲብ ጀራይድ ልግባእ ዲብ ናይና አንጋም ልቡለ ብና መጀለት እሊ ህይ አቃና ዲባ ብብዙሕ ለይንወዴ ዲበ ለንወድዮ አዜ ምን ኮሮና ሽወየ ብዙሕ ኢተሃጌነ ዲብ እሊ መዋዲዕ እምበረ ዲብ ሚድያ ለንወድዮ ዲብ ጋዜጣ ወዲብ ለዩ እሊ አዳም እግል ለአምር ቡ። ኢናይከ ኢናይካተ። ኢናይከ ኢናይካተ። ኢናይከ ኢናይካተ። ኢናይከ እግል ትንሰአ ሐዜከ ምን ገብእ ሄኒ እብ ገበይ ትነሰአ ወትዛበያ ወእብ መክቱብ ክም ሀድየት ትትሀየበካተ ክም ህያብ ከትሸቅያ እለን በይነንተን። እንዴ ኮን ኢናይካ ኢናይካተ። ዲበ ቀድየት ናይ ሸዕብ ህሩስ ዐልከ እግል ዝያድ ተአብርሃ እግልነ መሰሉን ዲብ ብዙሕ ድራሰት ነውዴከ መሰሉን እሊ ተመጽእ ሌከ ዲብ ብዙሕ ሓጃት ዲብ ተምትማና ጋር ገይስ ሕፍዝ ወዴ ድራማት ወዴ እባ ዲብ አይ መናሰበት አው ፍልም ሸቄ እባ ለሀበውካ ዲባ ጅዙእ ምነ ለፍክር ለአምጻካ ምኖም ለዔማት ለናይካ ለምጅተማዕ ሐቅ ቦም ዲብ እሊ እንተ ሸቂ ህሌከ? ሐቅ ቦም አይወ። እሊ ዛቱ አወል እንቱም ቱ ትትሃገው ቱ ለወጅበኩም። ምን አያ መጸ ለዔማት? አነ ድራሰት እንደ ወዴ ፍላን ወፍላን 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 ወድ ፍላን ዲብ መንጥቀት ፍላን እግሉ እንደ ሰአልኮ እለ ወእለ ማዕሉመት ምኑ ነሰአኮ እግል ኢበል ብዬ። ለኑ ህቱቱ ለሀቤኒታ ዔማቼ ህቱቱ እለ ይሌትኒ። ይሌትኒ። ወላ ለሐልየት ለገብእ። አይዋ። ለሐልየት ናይ ምንታ ኢንርእያኒ፣ ኢንሰምዓኒ ህሌና። ወላ የምክን አና በዓል ነዛረት ሰበት አና ሰኒ ይቀርኦ ገብእ እታ ክቱብ ወድዎ ምን ህሌኩም። እንዴ ኢኮን፣ ሐልየት ናይ ሸዓብ ብዙሕ ልትሐሌ። ኢንስትሩሜንታል እንደ ወዴኩም ናይ ምንተ እላ ሙሲቀት እላ? ዲብሊ ፍልም እሊ አትየት ለህሌት። ዲብሊ ወላ ዲብ ናይኩም ዲባ ሸቅዎ ምን በርናምጅ ዲብ በርናምጅ መትዓደይ። እግል መትዓደይ ለትወድዎ። ናይ ምንታይ ትዘክሮኒ? እግል ትዘክር ብዲቡ። ኩሉ ማ አንተጅ ላዝም ስሜቱ ግታለ ብዲባ። ለአኑ ፈጅር ከማን ለአዳም አዘ ለለአነትጅላ እግል ልትሰሜ ስሜት ናይ ቀደሜው ለዐላ እግል ለሀርስ እግል ልቅደር ቡ። አነ ምን ፍላን ወፍላን እላ ነስአኮ፣ ፍላን ወፍላን እላ ማዕሉመት ሀቤኒ፣ ወፍላን ወፍላን እላ ወዴኒ። እሬ አነ ብዙሕ ክቱብ ማለት ለሰደውና ወለሰደውና ልትበሃል። ላኪን ለዔማት ብዘብጥ እግል ትምጻእ በ። ዲብ እሊ በርናምጅ እግል ንትዓወት ለሰደውነ እንዴ ቤልኩም ዮም አለቡ አስማይ ትከትቦ። ለዔማት ላኪን ምን አያ ተትረከበት? አና ዕንዋን ናይ ሐቴ መውዱዕ ረክብ። መሰለን ንበል ራይሞክ እብል። ራይሞክ ምን ምንቱ አና ለነሳእኩዋ? ምን ወድ ኦልባብ ኢነሰእክዋ እገብእ፣ ላኪን ምን ምንቶም ለሰልፍ ለገበይ ለሐበረውኒ፣ ሐሬ ኮ ወድ ኦልባብ ረከብኮ፣ እግል እትሃጌ ልቅደር ብዬ ቀደማ ሽቁል አቅረቦቺ። ዲብ እለ ቀድየት እለ ሐመድ፣ ዲብ እሊ ምልክ ናይ ፍክር አው ተዋብ ናይ ፍክር እግል ቲዴ፣ መሰለን ለናይ ሰውረት ለወዴናሁ ለድራሳት ወለ ዲብ እለን ለሐልፈ ስኒን፣ ርዝቅና ብዕዳም እግል ልስነው እቡ፣ ብዕዳም እግል ልክሰቦ እቡ ገበይ ፈትሐና እግሉ እግል ኒበል እንቀድር። ነዓም፣ አወል ለቀለጥ ምን እና ለነብት። ክታተ ዲብነ ተዓጸ። አይወ፣ ለቀለጥ፣ ላለ ዲብኩም ተዓደየኮ፣ አደ ዲብ ሱ መርሐለት ህሌናት ልትሃገ ህሌኮ። አይወ። ለቀለጥ ምን እና ነብት። ንሕና መሰለን አያም ሰውረት ለወዴናሁ ሕፍዝ ወለሸቄናሁ ሽቁል መስረሕያት ልግባእ፣ ሐልየት ልግባእ፣ ምን እስወ መንጠቀት ነስአናሃ፣ ምንቱ ለለህይ ወዴና ኢተሃጌና እባ። ለውክድ ለህይ ላኪን ዝሩፍ ጀብረና ዐለት እግልና። ለአኑ ኩሉ ለልሸቄ እግል ወጠንቱ። አይወ። አዜመ እግል ወጠን ልሸቄ ህላ፣ ኢልሸቄ ኢቤልኮኒ። ላኪን ለመርሐለት ናይ ሰውረት ወአዜ ተክተልፍ። አዜ መሰለን፣ እለ መስረሕየት፣ እለ ሕሌት ፍላን ለሕን ወደእታ፣ ፍላን ሽዕር ወደእታ፣ ፍላን አሬንጅሜንት ወደያ፣ ፍላን ሐለያ ንብል። እተ ወክድ ለሀ ክምሰለ ይዐላኒ። እንዴ ኢኮን፣ ንሕነ እተ ወክድ ለሀ እምቡታሙ ምን እንገብእ፣ ከአርድየት ዋድያም ምን እንገብእ ዝያዳ፣ እለ አዜ ንትሃገ እቱ ለህሌነ አርእስ ወኢመጽአኒ። ሕነ ላኪን ለዝሩፍ ለዐልነ እተ ሐከመት ዐሌነ፣ ለአኑ ንሕነ፣ አነ መሰለን ሐቲ ሕሌት ነሲእ ናይ ሸዐብ ሸቅያ። ለመንጠቀት ለምነ ነስአክዋ ዛቱ ኢዘክራኒ። በስ ናይ ሸዐብ ተ ወሸቄና ሀሌነ። አዜ ወክድ ዲብ ስጅል ትርእያ እንሰር፣ ፍርቀት ተንዚም ናይ ጀብሀት ሸዕብየት ለሸቄተ ሕሌት። ምን ተ ለእሲት ለሐሌት አነ አምራ ገብእ፣ ስሜተ ይህሌትኒ ላኪን። ወአዜ ኩሉ ለሸቁል ለዲብ ሰውረት ሸቄናሁ ህዬኒ፣ ናይ ሰውረት ሰበት ገብአ፣ አዜመ ናይ ጀብሀት ሸዕብየት ሸቁል ቱ። አነ ይእሰሜ እቡ ወካልእ ልሰሜ እቡ። ለሰአላኪ ዲብ መጽእ ህሌ ከማን። አያ። ለናይ ተንዚም ሐልየት እለ ሐወጋት። መሰለን፣ ሐቴ ፈጅር ብሑሳት እግል ሊደው። አወል ምልክ ናይ ምን ቱ? ለናይ ዲብ ሰውረት ለተሐላ ምልክ ናይ ተንዚም ቱ? ናይ ወለ ተንዚም። ምልክ ናይ አፍራድ? ላ፣ ናይ ተንዚም ቱ። አፍራድ? ላ፣ ናይ ተንዚም ቱ። መስአለት ባባል ሰሌ ቀበለቱ። ሕላይ ብዕዳም ዶል ደግም እበ ጀህት ናይ ቃኑን። እንተ ሰራቅ ቱ ቤልክኒ ወገፈልካሃ። ኮፎ እሸኪ። አዜ ግን እግል ንፈንትየን ክልኢተን። ሐልየት ናይ ተንዚም ለደገመያ እብ ምን ተንዚም እንደ አጀዘው ለደግመወን እብ ጠሪቀት ረስምየት ሰበት ገብአያቱ። ተዋብ ምን ተ? አነ ቱ መሰለን ተዋብ ናያ ተንዚም ሰበት ገብአ። ላኪን ወለ ተዋብ ናያ ተንዚም ልግባእ ንሕና ክም እትሓድ ረአይ ብነ ዲቡ። ተንዚም ፍዕለን ለሐልየት አዜ እብ ናእሽ እግል ልትደገም ወዝያደ ዲበ ሙጅተማዕ ለህይ እግል ልውዴ ተእሲር እግል ወተእሲር እግል ልውዴ ለናእሽ ለህይ እግል ልውዴ ወእግል ልጠወር ሕና ነአይዶ ወኦሮ ምና ሀደፍናቱ እግል ልዋስል ሰበት ቡ። ሐተ ላኪን ህሌት እግል ትግበእ ለባ ምን እስወ ሕሌት ለሐሌ ሚቱ ዲበ ሕሌት ዝያደት ለወድዮ። ሕሌት ክም ሕሌት ሌጠ ክትደገም አለባኒ። ሪሚክስ ወክድ ልብሎ እኳ ወድዎ ለህለው ሪሚክስ፣ ሪሚክስ ኮቱ። ያኒ እተ ሕሌት ጀድዳ እንዴ ህሌካ ዲበ መድሙን ናያ ኢተንክፍኒ። ያኒ መሰለን ዲበ ሽዕር ናያ፣ ዲበ ከሊማታ ኢልተምተምኒ፣ ዲበ ላሕና ኢልተምተምኒ፣ ዲበ ሙሲቀት ናያ ላኪን ገሌ ጀዲድ እግል ትውዴ ብከ። እብዳዕ እግል ለሀሌ እግልከ ቡ። ሚተ ሙሻረከትከ እተ ሕሌት? ክመ ለህሌታ ወለ ምን ለዐለ ፈናነ ሐቆ ይሐሌካሃ፣ ሚ ወዴከ እተ ለሕሌት? ወሚተ ለፋኢደት ለደገመት እበ ለሕሌት? ገሌ እግል ለሀሌ ቡ። ወለ ፈናን እብ ጠሪቀት ሰኔት እግል ልሕለየ ቡ፣ ሐቴ። ካሊእ ዲበ ሙሲቀታ ገሌ ተጅዲድ እግል ልውዴ ቡ፣ ክልኤ። አዜ እሊ፣ አይዋ፣ እላ ጀደደያ ልብሉ። ያኒ መጅሁድ ወደ እታ፣ ዐለ ለአገል ከድመያት። ምስላ አዜ ለገይስ ለህላ ወክድ ወሙጅተማዕ ክም ገይስ ወደያ። እላ በርዱ፣ እላ ወደ ምን ገብእ ህን። ሰኒ እላ ልውደያ። ሐሬ ዮም መስደር ርዝቅ ገብአ ሕላይ። ዔማት እተይ። አይወ። አደ እሊ ሰኒ ሕሌት ናይ ሐመድ ጅምዕ ሐላ ወአሬንጅሜንት ወደታ ወከስረታ ወብዙሕ ለይሸቀት ገብእ። ለመስደረ ደክል ፈጅር ሄኒ ዲብ ምንቱ? እብ ናይ ምን ምን በልዕ? ብዙሕ ልትበላዕ አለቡን አናምር። ላኪን ሐተ እግል ለይትግባእ፣ እግላ ለሐለየ ልግባእ፣ ለሽዕር ወደ እግላ ልግባእ ልሰሜ ሐቴ። ካሊእ ወላ ናይ ተንዚም ትግባእ ለሸቁል ወተንዚም ሰምሐየ ትግባእ እንዴ ኢኮን፣ ፍዕለን ናይ ተንዚም ተ ለሕሌት። ላኪን እግለ ሸቀየ ከማን እግል መዕነውየቱ ፍላን አነ እሊ ሽዕር ናይካቱ ልእሉ ሐለ ህሌኮ፣ መቃልጥ ህሌኮ ረአዮ እግልዬ። ለአነ አዳም እብ ሐያታት ለህሌት። እንደ ህሌት፣ አይወ፣ ናይ ሹሀዳ ምን ገብእ ማዕሌሽ። ለበዝሐ ለልትሐለል ለአዳም እብ ሐያተ ለህሌት። ነሐሬ እግልዬ፣ አነ ኮ ወደሌኩ። እስትሻረት፣ ያኒ ዐለ አገል ምታይ ይብሌከ መስለከ? ተሕተረሞ ሌከ ግላ በዐለ ሽቁል ከማን። አዜ ንሕነ ዲብ ምልክየት ኢኮን ንትሃገል ለነ። ምልክየት ናይ ተንዚም ተ ተአካና ለ። ላኪን ለአዳም ለሸቃ እብ ሐያቱ እንደ ህላ፣ እንደ አትገሴካ፣ ይባ አነ ለሕሌትካ ክእኒ ወዲ ህሌኮ፣ አርትዐኒ፣ ገበይ አርኤኒ፣ ማ አንቀስኮ ህሌኮ። ብዙሕ ልደገማ፣ ምን ለዐላ ፈናኒኑ ይደገማኒ። ህታተ ለሰአል የለ። ህታተ ለሙሽክለት ልሌት። አይወ። ምን ለዐሌሆም ልደገም፣ ለፈናን እንደ መጽአ ከማን ሸኩሮ ይባ። እንተ ወልየ እንተ አዮ። ማሻአላ፣ ለሕሌቼ አገረምካሃ ወአርታዕካሃ ወመጅሁድ ወዴከ እተ ከሰኒ ተሐሌት። እንደ ቤለ ኖሱ ከማን ለአብ እንደ መጽአ እግለ ውላዱ። ለአትናይት። አይወ። ላኪን ለሕሌት ለእለ ሐለው እግለ ፈናነ እንደ ሰአለው ሚቱ። ሰሩ ለቀለጥ እለ ዲብ፣ ሐተ ፊ ኑጡቅ ፊ ልከሊማት። አይወ። አምር ሌካ ሚ ብዲባ ፍላን እት ለዐድ ምን ይህላ የኒ ርሳለት እንደ ወደው ፍላን አነ ለሕሌትከ ሕሌ ሌኮ። ተንዚም ሰምሐ እግልዬ። ላኪን እንተ ኮ ሐሌ ሌኮ ረአየ እግልዬ። ላላ፣ ካልእ እላ በይናታ። ካልእ ጃንብ ናይ ምህነት ንምጻእ። ለፈናን ለልሐሌ ላዝም ለጅነት ንሱሱ ግተሃለባ። እሊ ፈናን እሊ እግል እለ ሕሌት እላ እግል ለሕለያ ወጅቦ ወለ ኢወጅቦኒ? ያ ሰላም። አያ። ያ ፍላን ለሕሌት እላ እንታ ኢትወጅበካኒ። ለአኑ ምስል ሐንጀረትከ ኢትገይስኒ፣ ወምስል ክርንካ ማዕነቼቱ ኢትገይስኒ። ለጠሪቀት ናያ እስሉብ ናያ ሕላይ፣ ናይ እለ ሕሌት እላ ምስልከ ኢገይስኒ፣ ፈእላ እግልከ ኢትገብእኒ ለልብሎ ለጅነት ናይ ንሱስ፣ ያኒ፣ ግተሃለባ። ለጽባጥ ለተአምር፣ ለሐን ለተአምር። ላ፣ በስ ለሐንጀረቱ ወለ ሕሌት ኮክም ለሐልያ፣ አዮ፣ ሐብሬ ሄኒ ልታየቦ። በይንከ ሕሌት ሐተ ትነሳእከ ዲብ ኦሮ ስቱድዮ እንዴ ደበአከ ተሐልየ ወፈጅር አዳም ዲብ ሻሬዕ ወክትሰምዓ ወምነ ፈናና ወለዐል ሊሐሌካሃ ወሰኒ ሊወዴካሃ ሚቱ ለሰበብ ለትደገም እቡ ለሕሌት። መዳመ ለሕሌት ህሌት አሳሰን ሐቆ መጅሁድ ይገብእ እተ ገብአ። ወተቅይር ይገብእ እተ ገብአ። ምስል ወክድ ለገይስ ናይ ሙሲቀት አሬንጅሜንት ይገብእ እተ ሐጎባ። አርትዖት ናይ ሙሲቀት። ሚቱ፣ መሐዜት ለሕሌት እግል ሚ ትደገም ህሌት? አልሀደፍ ምኑ ሽኑ? እዲ ለነቅጠት ለትመጽእ ህሌት ቀደሚሃ፣ ሓይሳም ወሓይሳት መጣብላትና እብ ተለፎን ምስልና እግል ትሻርኮ ለተሐዙ፣ ተለፎንና 12 24 54፣ እተ ክምሰሌማ 12 24 74 ቱ። እግል እስታዝ አሕመድ ዑስማን እግል ትስአሎ ትቀድሮ። እስታዝ ዲባ አካን እንዴ ባጽሐ መዐነ። መሰለን አነ ሕላየት ናይከ ደገምኩ። ምን ለዐልከ ጅህድ ኢወዴኮ ዲባኒ። ምን ለዐልከ እብዳዕ ኢወሰኮ ዲባኒ። አደ ልእሰአል ለሰአል ለናይ ሚቱ፣ ምንቱ ለሸኪ? ለበዐል አልአስሊቱ? ወዲ እብ ቆፎ እግል ልሽከ ቀድር። ዲብ እትሓድ ፈናኒን ትሸኬ፣ ዲብ ምን ትሸኬ? ግን መስለካ ስረቅ ቱ ቤልክኒ፣ ሐቆ ስረቅ እለ አዜ ሚቱ መስለካ? ንፈናት እንዴ ንትሃጌ፣ ምልክየት ፍክርየት እንዴ ንትሃጌ፣ እብ ክልኤተን። እሊ ምልክየት ናይ ተንዚም ቱ። አክላስናሁ ቱ። አይዋ። አዜ አነ ከፈናን ናየ ሕሌት ወለልሕን ናየ ገአ ምን ገብእ፣ እለ አኬካሃ እግል ኢበል፣ ሕቁቅዬ ቱ። ክማ አነ ለሸቄክዋ፣ ክማ አነ ለሐዝያ ኢሸቄካሃኒ እግል ኢበል እቀድር። ሕነ ላኪን፣ ኩሉ ለሀደፍ ኮሆ ለሐልየት ናይ ሰውረት ምን ጀዲድ ለሐሶሴ። ለሐሶሴ እሊ ሰበት ገአ ለሀደፍ አዳም ብዙሕ ለኢወደ ቱ። አዜ ላኪን ሚ ገብአ መስለካ? መስደር ናይ ዩቱብ ገብአ ለሐልየት። ድግል ምጽአት ምን እግል ኢበለከ መስለካ? ጽንሐኒ፣ ሐቆ ክኒ ገብአ፣ ሐተ ለተንዚም እንደ ሰምሕ፣ ክመ ለቤልኮካ ተውክድ፣ ልስማሕ ተንዚም ሕቁቁ ቱ። ላኪን ለጅነት ልውዴ። ምን ሕሌት ምን ቱ ለሐልያ? እበ ገበይ ለሐልያ? ኮሆ ቀድራ? ምርአይ እግል ልትሀየቦ ቡ። ለሕሌት ማ እግል ዝያዳ ሒለት እግል ትውዴ ነሐዜ ህሌና። እግል ተሐሶሴ ምና ለዐለቶ ለዐል። ክን ሐው ገአ፣ ያኒ፣ ሙራቀበት እግል ተሀለ ቡ። ምን እስዋ ሕሌት ለሐለ እግል ነአምር ብና። ብዛት፣ ያኒ፣ ተሓት እግል ለአምር ቡ። ፍላን ለሕሌት እላ፣ አዮ፣ ምስልከ ኢትገይስኒ፣ አዮ፣ ምስልከ ትገይስ ሕሌት ክእኒ ክኒተ። እንተ እላ ሐተ እብዳዕ ኢወዴከ እታ፣ ሰበት እላ ለዐለት ሕሌት ምታሕቴሃ እምጹእ ሰበት ህሌከ፣ ኢተትሐዜኒ እንተ ግትሕለያ። ምንቱ ለቀርር? ሀርደቢሳ ሸቆ ህሌኩም ወለ ሚት? ምንቱ ለቀርር? መሰለን እለን እትሓድ ፈናኒን ሐቆ ተረት እለብኩም ዲበ። አይ ነፈር አይ ሕላየት እንደ ራፍዓያ ወእንደ ከራያ ማል ሸዐብ አው ሄን ማል ናይ ኦሮ ተንዚም እቡ ምን ስም ወደጋ ምንቱ ለርታብዑ በለ? አዜ ለገበይ እግል ነርታዕ ሀርደቢሰት ኢኮን ለሽቁል። ክመ ቤልኮካ፣ እትሓድ ረአዩ እግል ተሃገት ቱ ትዕዘአነ። ላኪን ተንዚም ለሰምሐ እግሎም ህለው። ባዕድ አልፈናኒን እብ ናእሽ ዝያዳ ሰኒ ለሐለው ህለው። ፋሂም ከላም? ሰኒ ለሐለው ህለው። ምስሎም ለኢገይስ ለሐለው ከ ህለው። እሊ የምክን ንሕና ቀደም አደ ዲብ ጀሪደት ተሃጌኮ ተዓልኮ ወርክሾፕ ግኑዴት ወግንተሃገቱ ቱ። አዜ ለውላ እግል ይበል እሊ ሐዜን። ዲብ ኢጨቅጠካ ናበል ዕሙማይ ቱ ይኮል ሐብረነ ይብል። አይዋ፣ አዜ ሐቴ በስ ግን አምረ ለብና አዳም ወክድ ሕሌት ካልኣይ መረት ደግም ገአ ምን ገብእ ወምን ለዐላ ፈናና እግል ልሕለያ ቡ ወአክሉ እግል ልሕለያ ቡ ወዲበ ሙሲቀታ እብዳዕ እግል ልውዴ ቡ። አሳስ አኑ ፍላን አይዋ ክእነ ወዳ። እንተ ሐቆ ትደግም ህሌከ፣ ዐለ ለአገል ስሜትከ ትሰመ እተ ሓጀት እግል ትውዴ ብከ። አነ ለተአፈክረኒ ለፈናኒን ስሜቶም ለልአሰሙ እበ ሓጀት ዲበ ሕሌት ለደጉመ ህለው ሕብር ኢረኤኮኒ ወኢሰማዕኮኒ። እስከ ፈእንሳን ሓጀት ወክድ ልትሓበራ ሕብር ናዩ እግል ለሀለ እተ ቡ። ሕብር ናይካ እብ ጠሪቀት ሕላይካ፣ ሕብር ናይካ እብ ጠሪቀት አስነዮት ናይ ሙሲቀት አሬንጅሜንት እንደ ወዴካ ሓጀት ጀዲደት ሽወየ ዲበ ሙጅተማዕ ተርኤ እባ እግል ለሀለ ቡ ዲቡ። ክመ ህሌታ ሕሌካ፣ ሚት ያኒ ክመ ህሌታ ሕሌካ፣ አብረት አንከራ ሕሌታ። አብረት እብ ሐያተ ህሌት። ሐሌታ ምን ለዐሌሃ ይሐሌካሃኒ። ወምን ለዐሌሃ አሬንጅሜንት ኢወዴካተ። ሚቱ ለፋኢደት? አስሉ ወለ ዲብ ዐለም ንርኤ ሪሚክስ ገብእ፣ ዲብ ኩሉ ድወል ገብእ። ላኪን ምነ ፈናነ ወለዐል እብዳዕ ገብእ ዲበ። ጠሪቀት አዳእ፣ ጠሪቀት አሬንጅ ናይ ሙሲቀት፣ ጠብዓን ሽዕር ወለሕን ኢልተምተም። ላኪን ለፈናኒን ለልሐልዎ ነፍሶም ለአመስሎ ወጅሁድ ወዱ እቱ። ምነ ፈናነ ለሐለያ ወለዐል ናየ ለደግመያ ፈናን ትትፈደል እታ የም አለቡ ሐልየት ህለ ዲብ ዐለም። ህለ ጄራና ህለው ናይ ሱዳን ሸባብ ለደግሙ። ደሓናዮ ብዙሕ ህላ። አዜ እሊ ደረጀት ንሕና ለደጊም ልትመናዕ ቡ ኢኮን ለህግያ። እንደ እንደግም ላኪን ምኑ ውዴ? እብዳዕ ናይና ግን ንውዴ ብና። ገለ ሓጀት ድባ ሙጅተማዕ ተእሲር ለወዴ ግን ንውዴ ብና። እላ ተ ዲበ ልትሃገል እንዴኮ። እንዴኮ ሚ ገአ መስለካ? ምን ለዐለ ፈናናይ ትትሐሌ ለሕሌት። ሐቆ ምን ለዐለ ፈናናይ ተሐሌት ሚቱ ያኒ? ሶት ቀየርካ? ለህይ ኖሱ ለሻቅያ፣ ኖሱ ለአምራ፣ መዋደቃ ለአምር፣ በጠሪቀት ለህቱ ለሐዝያ፣ ለእሕሳስ ናዩ እንደ ሸቅያ ለወደያ፣ እባቱ ለአቀርብ አለ። እንተ ለሕስ ዛቱ ለህቱ ሚ ለሐስብ ዐለ እንደ ሸቅያ ለኢተአምርቱ ለአትደግመ ልሌከ። ክምሰሌሁ ገአከ ምን ገብእ ናይከ እብዳዕ እግል ትውዴ ብከ። ክመ እንተ ተሐስባ ለሕላየት፣ እበ ጠሪቀት እንተ ተሐስባ ሙሲቀት ልግባእ፣ እብ ጠሪቀት አዳእ ልግባእ፣ ገሌ ተቅይር እግል ትውዴ ብከ። እሊ ቱ ለሪሚክስ ልቡሎ። ዲብ አድሚ ትመስለከ መሐመድ፣ ብዙሕ ቀደም እለ በርናምጅ ወደ ምስገ ዝያድ 64 ለትደገመ ሐልየት ናይ ሰውረት እንዴ ገብእ ከማን ሐልየት በሕያዮም ለህለው ፈናኒን ለትደገመ ሀለ። መብዝሑ ክም ለቤልካ፣ ገሌው ሄኒ ንእሸቲት ሽዕር ክርቴፈት ነሰሙን። አው ለሐን እንደ ወዴካ ናይካ ሽዕር፣ ለሐን እንደ ነሳካ ናይካ ሽዕር ወደዲ። እሊ ሄኮ ልትሬ። ከለጥ። እሊ ስርቅ ለቤልኩ ቱ። ሐተ ሕሌት እምርት ናይከ ሽዕር ክትወስክ ዲባ ገለጥ። ናይ ምን እንዴ ቤልከ ሽዕር ወስክ ዲባ? አልአገል ግትሕለያ ገአከ ምን ገብእ እበ ለህለ ሽዕራ ክልመት ኢልትቀየርኒ ዲብ ሽዕር። ናይ ሰውረት ልግባእ፣ ናይ ኢሰውረት ልግባእ፣ ሽዕር ኢልተምተምኒ። ለእኑ ሽዕር መርሕለት ቱ ለዓክስ። ለሽዕር መሰለን 79 ለትሐሌት ሕሌት፣ 74 ለትሐሌት ሕሌት፣ ለመርሕለት ለሃተ ለሸርሕ። አዜ ዮም ንሕና ዲብ 2023 ደጋእኮ አነ ለትርኤኒ ዲበ ለሕን ከሊማት እግል ውዴ፣ ما هي أساسا መድረኽ መርሕለት ታይታ። ናይ ሓተ መርሕለት ታይታ። فما ممكن እንተ ሓተ መርሕለት ለዐለት ዲበ እዴከ እንዴ አቴከ ከሊማት ግተአስኔ እበ ለዐለታ፣ ለመርሕለት ለሃ እበ ለዐለታ ተተአምራ። አነ ወክድ ሰምዐ ለሕሌት ለመርሕለት ተተአዘክረኒ። አቡዬ ሰምዐ ለሕሌት ለመርሕለት ተአዘክሮ። አጀኒትነ ህኒ ክምሰሌሁ ለመርሕለት ተአዘክሮ። አዜ እሊ ልተምተምኒ አሳሰን። ናይከ አቴከ ምን ገብእ፣ ናይከ እብ ጠሪቀት አዳእ እስሉብ ሰኒ እንደ ወዴከ፣ ምን ለዐለ ፈናን ሙሲቀት እንደ አሳኔከ ዲባ እንደ ተሐልያ፣ እብዳዕ ወዴከ ዲባ፣ እሊ ሕብር ናይከ ወሰከ ሰኒ ቱ። ከሊማት ኢልተምተምኒ። ብዛት ናይ ሰውረት ኢልተምተምኒ። ለመርሐለት ቱ። ወቀደሜሁ ለዐለ ሐልየት አስክ ተማኒናት ሰብዒናት ለዐለ ከማን ኢልተምተምኒ። ለአኑ መርሐለት ቱ ለሸሬሕ። ወላ ታሪክ ናይ ምጅተማዕ ሸሬሕ ከማን እሉ ትብል ጸንሐከ፣ መሰንቆሁ ለዛብጠ ልግበእ፣ ለሻሙ አው ሄኒ ለፍትዮ አው ለመርሐለት ሸሬሕ፣ ለመርሐለት ለወክድ ሚ መስል ዐለ። ለሽዕር ናየ ወክድ ለሃ ወክድ ሰምዕ፣ ለወክድ ቀደሜከ ልትከሬ። ወብሊ ለወክድ ሰበት ሸሬሕ ለቀት ትግበእ ከሊመት ወሰከ ምን ገብእ ላ፣ ቃኑን? ላ፣ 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 እት ቃኑን ቀለጥ። ዝያደ ሰብ ቃኑን ልትሃገው ትሰኒቱ፣ ላኪን ንሕና ኖስና እባ ላ ነአምራ፣ ሕሌት መርሐለታ፣ ሕሌት እግል መርሐለት ሸሬሕ፣ ሕሌት እግለ ዘርፍ ለዐለ ሸሬሕ፣ ሕሌት ኢትተምተምኒ። እሊ እግል ክርዓት ሚ ትወዱ ህሌኩም? ጅህድ። ምስል መሰለን አዜ ሚ ቱ መስለከ? አወል፣ ሰልፍ አትአመሮት ሰኒ ቱ። ኩሉ እብ አምር ለገብእ ብዙሕ ሀላ። መሰለን አዜ ለፈናኒን ለዐበይሊ ናይ በዲር፣ ለናእሽ ሕሌትኩም አነ እግል ሕለየ ልቡሎም ሰምሖ እግሎም መሰለን ሕለየ ልቡሎም። እብ ስወ ገበይ ተትሐለ ላኪን ኢለስኡሎም። ለቀለጥ ለህለ እግል አስእለከ። ክምሰሌሁ አና አይዋ። ተለፎን ብነግና ብልናት። ሀሎ። መርሐባ። አህለን ወሰህለን። አኽባር? ምን ግል ይበል? ጀማዕ አኽባርካ? አህለን፣ ምን ግል ይበል? ዑመር ዳውድ ምን ፎርቶ ሳዋ ወገር። ዑመር ዳውድ ፎርቶ ሳዋ። ሰማዕካ ለኡስታዝ አሕመድ ዑስማን? አነ ሰማዕ ኣለኩ። አይዋ፣ አነ ምን ግል ይበል፣ እበ መስላከ፣ መጅምዕ። አሕመድ ዑስማን ወል ፈናና ዐቢ ቱ ወሕላዩ ንሳሙ ዝያድ እበ ናይ ሲድ ሆየት ለነምሩ ወበ ንፈቲ ማነ። አዜ አነ ምግብ በላ ሐዜኮ፣ ያኒ፣ ዲብ እሊ ወቅት እሊ ለፈናኔን ናይ ትግረ ክመ ህቶም ለሐልዉ ለዐለው ወክመ ህቶም ለዐለው ከምሰሉ ለሐልዩ ይህለውኒ ወከምሰሉ ይጣወረውኒ። ለሰበብ ሚ ተ፣ ያኒ፣ ህቱ ለለሐልዩ ለዐለ ወሼክ ለሐልዩ ለዐለ፣ ወድ ጎረት ለሐልዩ ለዐለ፣ ሰዒድ ዐብደለ ለሐልየት ጥዑም ቱ ይበዴኒ። ወላ ለአዋልድ ከማን ለከምሰለ ከዲጃ ድማይ፣ ጀሐር ዐሊ ወኩለን። አደ ላኪን ዲብ እሊ ወቅት እሊ ለሀለ ኖስ ሐቴ ሕላየት ኖስ ገነስማዕ ምኑ ወገነጥባጥ ምኑ ኢቀደርነ። አደ ለአስባብ ምን ሚ ቱ ያኒ ዝያደ። አይዋ። አደ ሽውየ ዲቡ ገሌ እሊ ወለና ሀጀ። ጠዋሊ ግልሱን ልበ ገልካት ዲብ አክር። ዑመር ዳውድ ምን ፎርቶ ሳዋ ለሰአለካ ሀላ፣ ድዕፍ ናይለ ሕላይ ዲብ ልትሃገ ሀለ። ሕምቅ ናይለ ሕላይ። ዎሮ ምነ ምሽክለት ለሀላ፣ ሕምቅ ናይለ ዮም ለሀለ ሕላይ ሰበት ሀላ፣ ለደጊም እቡ ትባዝሕ ሀላ። ወእብሊ ለስሜት ለናይለ ዐባይ ፈናኔን ዲበ እንደ ተንከበው እግል ልሄሮ፣ አው ዲበ እንደ ተንከበው እግል ለቤልካሃ ገሌ ርዜጋይ ምን ረክቦ እንደ ቤለው ትደጉም ለሎ ሄቅ ሆተ ልብለነ። እለ በይናተ። እለ አዜ፣ እግል ኢነሓብራ ሐረግ ንትሃጌ እታ። ለድዑፍ ናይ ሕላይ እትሊ ወክድ ለህላ አስባቡ ወለደጊም አስባቡ። ለቀድየት ለዲያ ንትሃጌ ዐነ። አይዋ፣ አዜ፣ ዑመር፣ እግል እብለስ እትካቱ፣ ላኪን፣ ድዑፍና ሕላይ ሐረግ እንእተያ። ሐረግ እንእተያ ትለ። ሰዋልካ ተአካኑ ህላ ጣብጦ ሌኮ። አዜ ለንትሃገ ተዓና ለናያ ብዛት ናይ ሽዕር ሕሌት መርሕለት ሸሬሕ ኮሆ ትተምተም እሊ ገለጥ ቱ። ዲብ እሊ ወክድ እሊ የምክን ዲብ ለፈናኔን ለዐባይ በዲር ደሐን ዲብ ሰለስ ሕላየት ክምሰሌሁ ሳምዕ ህሌኮ፣ ወእለን ለህይ እግል ልግበአ በን። እብለ ሙናሰበት ላኪን፣ እግል እዕላም ሄኒ ወስየት ቤ። ዲብለን ሐሌት። ንብጽሐ እንቱ ዲብ አክር። እትሓድ ፈናኔን ምስል ሰብ ቃኑን፣ ምእምረት ናይ ቃኑን ምስሎም እሊ ለገብእ ለሀላ እግል ክርዓቱ፣ እግል መስለካ አዳም ለምዱይ ምን ገርግር። ገርገራ ምን ገብእ ሄኒ ክማ አዋ ከደን ልትቀየር። እሊ እግል ክርዓት ምስል ምእምረት ናይ ቃኑን፣ እብ ቃኑን እግል ልትጸበጥ፣ ሕዱዱ እግል ዲብ ልብጠር ምትወዱ። አዜ፣ እግል እሊ እግል ናቅብላት ለሰአልየ። ሀሎ? እግል ተለፎን አታዲ። ሀሎ? መርሐባ መጅሙዕ። አህለን፣ ምን ግል ይበል? እድሪስ ማሕጁብ ብጎርካ ወነቆርዶት። እድሪስ ምን? እድሪስ ማሕጁብ። እድሪስ ማሕጁብ፣ አህለን። ደማ ለመስለከ ፍዕለን ክማ ኡስታዝ ለቤለዩ። ብዙሕ አላና ሐተ ደርበት ጉስያም እኒህና እለ ሕሌት ሮዛን ለትብል መሕሙድ ሐሰብ ለለሐልየ መጣት ክላ አድሐ ከም ተዋድር አባዶበት ለትብል። አይወ። እናስ ወረ ዐቢ ቤሌና ለሕሌት እናስ ምን አብ ኩኩይ መስመር ወድሹክ ልቡ ለለሐልወ ዐለው በዲር ዲብ ዘመንነ ቤሌና ወሕና ዳ ሐልየን ንርኢ ለስሜት ኢነአምር እምበል ለፈናን ለአዳል ሐልየ ሀላ። ኦኬ። እሊ ግልት ናሸጥ ዲቡ ብካልም አለ መስለካ። ሽውየ ለህይ ለወዴከ ዲብ እለ አዳል ሀለ ለፈናኔን። ሐተ ኢኮን መምክን ክም ደመነ ህጂ ክም ትተልሄን ብዲቡ ለልብል ሪአይ ብያና ናአደ ላኪን ሳንሱር እነ ገብእ ዲብ ሐተ ሉቃት ክለ ሰለስ ሉቃት እንደ ሓለፈው ለልሐሉ ለው። እሎም ይሄን መዕና እንኮት እና ለሐልፍ ለሐተ ሉቃት ናየ ዋጅብ ወናየ ለህይበ መምክን ቱ ግላ እንትላ አብያት ናየ ሽዕር ግልምታ እግሉ ልብሉ ገብ ላኪን ከብት ትግረ ዐረቢ አው ከብት ትግርኛ ዐረቢ ወጉል እንዳ አቴ ከለ ትሽዕር ብየን እልየን እንኮት እና ለሐልፍ አው የን ዲበ ቃኑን ናየ እንትለ ፍኑን ሚ ተረት በኦመ ይሄን መልሀይ ብለ ልብል ሺ ብየ። ሹክረን እድሪስ ማሕጁብ። እድሪስ ማሕጁብ ምን ልብለካ አላ። ሕነ ለጂ እግል ንብለስ እግሉ ተሐረገ ክምሳል ጻብጣ ማለት ለጂ ለጀዲድ ለእንደ ደርሰው ለመጽዎ አው እንደ ሐፍዘው ለመጽዎ ለለሐልዎ ለዒማት ሰበት ሸርሕ የለው ሕነ ኖሱ ክም ናዮም ነሐስበ። ለመሰለ አምጻ መሰል ህቱ ሮዛን ዐደ ካምታ ወዲለ ለሶበ ስራይ ለዐየረ ልብለስ ቶበት ለትብል። ረሰስ ምን አዳም ኢለት ሐዜ ላኪን እሊ ሕላይ እሊ ሐቆ ለሰፈናኔን እም መስኡልየት ነራፍዐው ኢደጉሙ ግናጋው ከእግነ ለጂል ሐብሬ ለሂቡነ ይገው ምን ይገብእ ፈህም ካልቆና ይገው ምን ገብእ ሄኒ፣ ምግን ንፈምቱ። ሕነ ኖስ ለመስኡልየት አደ እንፍማ ህሌና ልብል ሀላ። ካልአይት ለቤላ ሓበሮት ናይ ህግያ ልብል ዲብ ፈን ለህግያ እግል ኢተአሪም ብና እንደ ቤልኮቱ ሐረ ምስሎም በለሰ። ላኪን እግለ ጂል ለጀዲድ እግለ ተአምሮት እሊ ምግል ልግበእ ብዲቡ ዲባ ሰአልና እንዳ አቅበልና ሐርግ እናቅበላ በለት። ማ ሰአልና ኮለስናሁ ዐና በስ፣ ለመርሕለት ለሸርሕ ሐልየት እግል ትተምተም አለቡን። ምእምረት እለ ቃል። አዜ እግል ሚ ምጽአላ? አነ ሰልፍ ለተሃጌክዋ ተአላ። ዔማት ኢነስእልኒ። ዔማት ግን ነስእል ብና። ምእምረት ቃኑን እግል ስድየት ምትወዲ ሌኩም እግል እለ ንሕና አዜ፣ ዲብሊ ቁሩብ ወክድ እንሻላ፣ ማሕበር ጎማት እግል ሀለ ግናቱ፣ ዲቡ ንትሃገ ቱቱ፣ ሐቆሃ ሙእተመር ነአተሰበት ህሌና ከማን፣ ኩሉ ኩሉ ምስል ሰብ ቃኑን እንደ ገአና፣ ሐቴ ሲቀት ግኑ ደግሉቱ። ቃኑን እንደ አፍገርኩም ላ፣ ለቃኑን ንሕና ለቃኑን ኖስ ህለ ይኮን፣ ለቃኑን ላኪን ምን ጀዲድ እግል ሐሶሴ ወለአዳም ግተአምሮ ወአምር እግል ለሀለ እግሉ፣ ወርክሾፕ እንደ ወዴና ሐቆሁ ዝያዳ ብዙሕ ለይ ገሌ ገሌ ከጥዋት ልትነሳእ ወገበይ አተአምሮት ዝያዳ ፋይሐት ገብእ ወለሙጅተማዕ ክም ለአምር ግኑ ደብና ለአኑ ለኩሉ ከርብ ግና ለህላ እብ ገበይ ሰበት ኢልሐልፍ ለህላቱ ለሐልየት። ለአኑ ኦሮ ዲብ ኦሮ ስቱድዮም ሀላ ወምነ ዲብ ዩቱብ ትትጸዐን ወለህይ አለባታኒ እብ ገበዩ ገይስ ሰበት ይህላቱ። አዜ ገበይ ግትሀለ እግሉ ነሐዜ ንሕና። ንሕነ ሌጣ ክም እሊ ሳንሱር በዲር ለገብእ ለዐለ ዲብ ዜና እንዴ ገብእ ንሕና ነሐዜ ለህሌነ አወል ሚቱ ለልሕን ዲብ ሽዕር ሌጠ እንዴ ገብእ ዲብ መድሙኑ ዲብ ልእከት ለልሕን ዛቱ ምን አያቱ። ክም እሊ አዜ ልትሃገያ ለዐለ እሊ እድሪስ መሕጁብ እድሪስ መሕጁብ ልትሃገያ ዐለ። ዔማት ናይ አልሓን፣ አልሓን ናይ ሸዐብ ሰሩ አልሓን ሰቡ ግሲት ህሌት እብ ሐያታ። እሊ ናይ ሸዐብ ሕላይ ቱ ልብሉከ። ወእንተ ተአምረ ለናይ ፍላነት ወለት ፍላነት ተውለ ናይ ፍላን ወድ ፍላን። ንሕነ ዲብ አያም ሰውረት እንዴ ህሌና ወአስማይ እንዴ ኢልትዘከር ወእንዘክር ይዐናኒ፣ ላኪን ዲባ ሰነድ ዲባ ሕሌት፣ እለ ሕሌት ራይሞክ መሰለን ምን ክእን ማጸተ። እላ ምን ክእን ማጸታ፣ እላ መሬተይ ምን ክእን ማጸታ፣ እላ ምን ክእን ማጸታ እንደ ቤና እንከሬ እግሉ። አዜ ዲብሊ ናይኩም ትርእዎ ክቱብ፣ ብአማን ለክቱብና ኩሉ ምን ህላ፣ ለዔማት ዲቡ ጸንሐኩም፣ ያኒ። ይግአ ምን ገብእ ብናቱ ናሂበኩም ቱ። ከላስ፣ ንሐን ተበረአት ባዕድ ሌካ እንደ ከም ከም ከብሊ ሐቴ እግል ዜና እግል ቲበላ ለተሐዜ፣ ሕና ለዐቤት ምሽክለትና ለናይ ዩትዩብ ለቤልካታ፣ ዲብ ዩትዩብ እነጸዐና አዳም ምልኩ ወደዩ፣ ምልክ ናይላ ተንዚም ለልትበሀል ሀማ አስከደ እብ ዋዴሕ ያለብና ነድሐን። ላኪን እብ ዓመት፣ ፈን ናይ ትግሬ፣ እንደ ልደርብ እንደ ለሐመ ገይስ ሀለ ቤላ፣ ካልአይት ሄኒ እለ ሐረግ እትሃገታ። አክረይት ወክድ ነተምም እየገይስ ሰበት። ከላስ አነ ኩለን ምስል ለህዩ ደግልከ አነ ፋህመን እለ እኮ ዘይ። አስእለከ ሐተ አወል ሙሽክለትና እንቱም ቱ። እዕላም። ዲብ ራድዮ ፈናነ ለአስል እንደ ህላ እበ ደግመያ እበ ተአሸቅዋ። ፈናነ ለአስል እንደ ህላ እበ ለደግመያ ዲብ ተለፍዝዮን ተርእዋ። ወኢትሸርሖኒ። ናትናይ ትሌነ በህለትካ? እንቱም ዝያዳ ምነ ዩቱብ አዜ እንቱም ዝያዳ ለህይ ጋብአም እትና ህሌኩም። አነ እብ አምዕል ወእብ ሳዐት ወእብ ዮም ኩሉ እግል አምጽኦ ቀድር። ሕሌት ናይ በረኸት፣ በረኸት ዲብ ስቱድዮ እንደ ህላ እብ ካልእ አዳም ለተሐሌት ወአዳም ለተሃገተ ወምስል በረኸት ሙፋሀመት ለገብአት እታ ዲብ ተለፍዝዮን መጽእ። ኬፍ? እግልሚ? እግልሚ ትመጽእ? ሚ ዝያደት ሰበት ረኤኩም እታታ እባ ካልእ ፈናን ተመጽዋ ለሌኩም? ሰኔት ሚታ? ህግየ፣ ሰኔት ህግየ። ሐቴ እላ፣ ካልኣይት ዲብ ራድዮ ዘራ። ኑማ። እንቱም ኖስኩም ምልክየት ተሃይቦ ሌኩም። ለሰባ እንደ ህለው ለሕሌት ዝያደት ለብተ ሕሌት ምን ገብእ፣ ዐለል አገል ሙቀድመት እንደ ወዴኩም እግላ፣ እለ ሕሌት እላ ፍላን ለደግመያ፣ ክእኒ፣ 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 ክእኒ እንደ ወደእታ፣ ምነ ለዐለታ፣ እብ ክእኒ ወክእኒ እብዳዕ ወደእታ እንደ ቤልኩም እንተ ቀሩባ፣ ንሕና ከማን እብ ተለፎናት ለይወዴኩም። ላኪን ላትወዲ ላተጂብ ዘሴም ክምሰልያ ተቀሩባ። ክምሰልያ ንደግማ ኣለና። ካልኣይት ሕላይ ናይ ትግረ ግልሚ ልዘዕፍላ። ወክድ ሕላይ ናይ ትግረ ግልሚ ዳዕፋ። ሕላይ ናይ ትግረ ይኮን ዳዕፋ። ሐቴ፣ እትሊ ወክድ እሊ ናእሽ ብዙሓም ዲብ ፈን ለመጽኦ። ፈን ለመጸው ናይ ትግረ ሑዳም ገአው። ወእለ ዝያደ ጅሁድ ምን እና ወምንኩም ለተሐዝያ፣ ወብዛት እተሓድ ሸባብ ወእተሓድ መርአ። አማድኤ፣ አዋልድ አንሳት። አዋልድ አንሳት። ንሕና እትሊ ወክድ እለ አዋልድ አንሳት አለብናን ትግሬ። ወለ ሰኒ ለሸቀያ እለን ለተሐዝያና ለእንደ ትብል ይህላያን ታደያ ልብሉክ። አዜ ማ ሐዘ ህሌና ንሕና ብዛት አጀኒት ትግረ ለሙተዓሊሚን ወብዛት ዲብ ወዛረት ተዕሊም ለሸቁ፣ ዲብ ልጁድ እግል ልውደውቦም ለአልሓም ምስሎም ህላ ለሸዓብ ምስሎም ህላ እግል ልሻርኮ እግልና እግልነ እግል ልስደውና። አነ አዜ ሊካቱ ልወደ ልህሌኩ ብዛት ሙተዓሊሚን ወተዕሊም ልህሌኩም ስደውና። ሽኩረን እስታዝ መሐመድ ዑስማን፣ ምን ወክድካ ገሌታይ እንዴ ሀብካና፣ እለ ርእሲ እሊ ፋይሕ ቱ፣ እብሊ ለተምም ኢኮኒኒ፣ ግረ አደ ላኪን ኩል ዶለቴና አትፋቀዶት ለሐዜ ለአዳም ልትሀመል ልትረሳዕ፣ ገሌመ ሄኒ ላትዕ ሌኮ ልብልካ ኢገቤ ነሴ። ሽኩረን እስታዝ መሐመድ ዑስማን። ሓይሳም ወሓይሳት መጣበላትና እግል ዮም ምሴ ድሉይ ለዐለ በርናምጅ ቴራፒ እላ ታም ሀላ። እስከ ብዕድ ጋሻይ ንትራከብ። ሰላማት።